መርሐባ ብኩም ሓይሳም ሙተቅብላትና፣ አዜ ሰዓት አክባር ሰባት ገብአ አክባር እግል ንቅረአ ልኩም ቱ፣ ሰልፍ ላቱ ሐብረ ብና። ሓይስ ርኢስ ኢሳያስ አፈወርቂ፣ ፈጅር ጅምዓት ዮም 7 ፌብራይር ሰዓት 8 ምሴ እብ ሰበት ቀበት ዐድ ወመንጠቀትና ለጋንሕ እብ ቴሌቪዝዮን ኤረትርያ ወክርን ገቢል ኤረትርያ ሙባሸረተን ለትጠለቅ መቃበለት ምስል ዔማታት አክባር ቀበት ዐድ እግል ሊዴ ክምሰልቱ ነሐብር። ውዛረት እዕላም። አዜ ዲብ አርእስ አክባር እግል ንእቴ። ዲብ አንሳት ክሽቦ እግል ልትከረዕ ዲብ ባረንቱ ተሀደገ። እብ መናሰበት ዝክረ 30 ሰነት ዐመልየት ፈንቅል ሰሚናር ገብአ። ኤረትርዪን ስካን ብሪጣንያ፣ ሚላኖ ኢጣልያ ሙእተመሮም ሰርገለው። እት መዲነት ነጀፍ ዒራቅ እበ ቀንጻ ድግሽ ሰማን ነፈር ሞተው። ሩስያ ምን ወራታት አሜሪካ ትፈሪህ። ቅዋት ጀው ሶርያ፣ እስራኤል ወዴት ህጁም ሚሳይል ክምሰል አፍሸለው ሐበረው። ምነ አርእስ አክባር እት ተፋሲል አክባር። ዲብ አንሳት ናይ ዐቅል፣ ገሮብ፣ እጅትማዕየት ወእቅትሳድ ደረር ለሰብብ ክሽቦ እግል ልትከረዕ ለገብእ ወራታት እግል ልትደቀብ ለልትነሰእ ምስዳራት እግል ልትመቃረሕ እብ ደረጀት ዐለም እንደ ትዘከረት ለትውዕል አምዕል ባሕ መቅጠን እግል ክሽቦ አንሳት እባ ትብል ስቅራት እብ ደረጀት ዐድና ዲብ መዲነት ባረንቶ ዮም 6 ፌብራይር እንደ ትዘከረት ወዐለት። ዲባ ክሽቦ አንሳት መቅደረት ወሸባባት ልትሸነክ እባ ትብል ስቅራት ውቁላም መስኡሊን እዳራት አቅሊም ጋሽ ባርካ፣ ጀሀት ውዛረት ዓፍየት፣ ሜርሐት ድያናት ወወካይል ሸዐብ ወእድንያይ መአሰሳት ለሐድረው ዝክረት ፈሀም ሸዐብ ዲብ ዐዋዲ ድንጉር እግል ልዕቤ ክሽቦ አንሳት ለሰብባ መደረት ለለአክድ ናይ መክሐደ ውህድግ በራምጃት ወናይ ዓዳት ወርያደት ወራታት ገብአ። መስኡል ክዳማት እጅትማዕየት አቅሊም ጋሽ ባርከ ወርኢስ ለጅነት ሸነኮት ዐዋዲ ዴረት ዲብ አቅሊም አሰይድ ፍራንኮ ኩባባ ዲብ አስመዐ ከሊመት፣ ዲብ አቅሊም እግል ሸነኮት ክሽቦ ውህዳይ ስነት አዳም ለኢባጽሐያ እተ ክምሰልሁመ አከዶት ሕቁቅ አጀኒት ለትታባዕ ምን አፍረዓት ውዛረት ዓፍየት፣ ረዓዮት እጅትማዕየት ወመሕበር ወጠን ወልድ አንሳት ኤርትርያ ለተአሰሰት ለጅነት ክም ህሌት፣ ምስል ወካይል አቅሊም ወሚዴርያት ዲብ ትትዓወን፣ አስክ እዳረት ደዋይሕ ምስል ሸዐብ ትሸቄ ክም ህሌት ሸርሐ። እት ውዛረት ዓፍየት ሙዲረት መዕያ ወዓይላት ዶክተረት ብርሃነ ሀይሌ እብ ጀሀታ፣ ክሽቦ አንሳት ዲብ ዲን ልግባእ ወቃኑን ከብተ ለአለቡ፣ ገሮብ አንሳይት ለለነቅስ፣ ለለመስክን፣ ሕሽመታ ለለነቅስ ክምሰልቱ እንደ ሐበረት፣ እለ ዓዳት ዴራይ እግል ልትሸነክ ገብእ ለህለ ጅህድ ለተትናይት ፍገሪት ትትረከብ ምኑ ምንመ ህሌት፣ አቅሊም ጋሽ ባርካ ምን አቃሊም ዐድና ብዕድ እትሊ ድሁር ሰበት ሀለ ለገብእ ወራታት እግል ልትደቀብ ትላኬት። ሜርሐት ድያናት ወዐባይ ዐድ እብ ጀህቶም ዲብ ሀበው ረአይ፣ ዐዋዲ ድንጉር ክሽቦ አንሳት ለበዝሕ ክፋል ሙጅተማዕ ሰበት አመረዩ፣ ዲብ ዕሉባም አፍራድ ሌጣ ልትረኤ ክም ሀላ እንደ ሐበረው፣ እብ ጀሀቶም ዲብ ሙጅተማዕ እበ ትወቀለት አትፋዝዖቶም እግል አተላሉ ክምሰልቶም አከደው። ወካይል ሙነዘመት እግሩዝ ወሸዐብ ሙነዘመት ምጅልስ ቅራን ዲብ ኤርትርያ ዲባ አስመዐወ ከሊመት፣ ክሽቦ አንሳት ዲብ ሰነት 2030 ኩል ረእሱ እግል ልትረፍ ለፈግረ ስታት ሙነዘመት ምጅልስ ቅራን እግል ልትሐቀቅ፣ ሕኩመት ወሸዐብ ኤርትርያ እበ ወድዉ ጅህድ ዲብ ኩሉ አቃሊም ዲብ ሰእየት ለተህይብ ደረጀት ባጽሕ ክም ሀለ እንደ ሸርሐው፣ አስክ ዐውተ ታመት መአሰሳት ሙነዘመት ምጅልስ ቅራን ለወዲሃ መዓውነት ክምሰል ተአተላሌ አከደው። እተ መናሰበት ለትፈናታ በራምጃት ፈን ወእብ ሰበብ ክሽቦ ዲብ ገሮበን ለደርር መደረር ለጀረ አንሳት ወሰብ መቅደረት ዓፍየት እብ ክሽቦ ዲብ አንሳት ለጀረ ደረር ለሸርሐት ገብእ፣ ዲብ አሀወኖትለ ዐዋዲ ዴረት ዶሮም ለቀደሞ ጀዋእዝ ተህየበ። ክም ክፋል ናይላ እብ መናሰበት ዝክረ 30 ሰነት ዐመልየት ፈንቅል ልሰርገል ለሀላ በራምጃት፣ ዲብ ግድላ ሸዕብ ኤርትርያ ለሸቀ ዐጃይብ ወፈራሰት ዲብ አጅያል እግል ልትዐዴ ወልትሐፈዝ፣ ዶር ወመሻረከት ሸባብ እግል ልትደቀብ ዲብ ዮም 5 ፌብራይር እተ ገብአ ሰምናር ትሸርሐ። ዲባ ኮሎኔል ዐብዱ መሐመድ መጠሪ ወኮሎኔል ክንፈ ሀብቶም እግል ሸባባት ሸቀለ ለወድው ሰምናር፣ መዲነት ባጽዕ እት ሰነት 1977 ወሰነት 1990 እግል ተሕሪር ተሕሪራ ለገብአ ሕሩባት ወመዓርክ ለተርኤ ፈራሰት ወለዳፍዐ እስትሽሃድ እብ መሰል እንደ አትለው ተውድሕ ፋይሕ ሀበው። ህቶም ዲበ ሸርሖም፣ እሰነት 1977 እግል ተሕሪር ለመዲነት ለገብአ መዓርክ ወለመጽአት ፍገሪት ምን ልብ ክል ዲበ ሐርብ ለሻረከ ምናድል ለኢበዴ ዝክርያት ወሽርንብ ለሐድገ ክምሰል ዐለ እንደ ሸርሐው፣ መደውሻሽ ናደው እዝ መበገስ ከቲመ እስትዕማር ለበሸረት ወመንገአት ሕርየት ለከስተት ዐመልየት ክምሰል ዐለት ሐበረው። ኮሎኔል ዐብዱ መሐመድ መጠሪ ወኮሎኔል ክንፈ ሀብቶም ደንጎበ፣ እግል ሕርየት ኤሪትርያ ለትደፍዐት ዐውል ቃሊ እብ መራሕሉ ለትረኤት ፈራሰት ድግም እንደ ገብአት እግል ኢትትረፍ፣ ፍንገላ ዐጃይብ ለሸቀው ናይላ መደት ለሀ ሸባባት ወጂል ሐዲስ ለህሌት ስልስለት እግል ኢትትባተክ፣ እግል ኢልትህሰስ ወምን ገበዩ እግል ኢልሽከፍ ናይ ክል ምዋጥን መስኡልየት እብ ዓመት ህዬ ሸባብ አግደ ጅህድ ሕበር ክምሰል ለትሐዜ አትፋቀደው። ሙሽተርከት እብ ጀህቶም፣ ናይ አማን ተእሪክ ግድለ ሸዕብ ኤሪትርያ ዲብ ወሰቀቱ ወሕፍዘቱ ዲበ ትገብእ ወራት መዳለዮም ሐቆ አከደው፣ እለ መስል ሰምናር ዲብ መናሰበት ሌጠ እንዴ ኢልትሐደድ እብ ፋይሕ እግል ልግበእ ትፋነው። ዝክረት 30 ሰነት ዐመልየት ፈንቅል ፈጂር 7 ፌብራይር ረስሚ እግል ተአንብት ቱ። ልጅነት ወጠን ኤሪትርይን ስካን ብሪጣንያ ወጃልየት ኤሪትርይን ፈርዕ ሚላኖ ኢጣልያ ዲብ ዮም 2 ፌብራይር ሙእተመሮም ሰርገለው። እብ አሳስላ ምነ አካናት ለበጽሐተነ ሐብሬ፣ ልጅነት ወጠን ኤሪትርያ ዲብ ብሪጣንያ መትነዛም ሕበር እግል ውፋቅ ሐዮት ወዐማር እበ ትብል ስቅራት ካልኣይ ሙእተመራ ዲብ መዲነት ኮቨንተሪ ሰርገለት። ዲበ ምን 11 መዲነት ብሪጣንያ ለመጸው ጀሀት መትነዛም ለሻረከው እቱ ሙእተመር፣ ሰፊር ኤሪትርያ ዲብ ብሪጣንያ ወቅብለት አየርላንድ አሰይድ እስቲፋኖስ ሀብተማርያም፣ ሐቆ ፈረሞት እትፋቅየት ሰላም ወምስንዮት ኤሪትርያ ወኢትዮጵያ፣ ዲብ ቀር አፍሪቅያ እብ ሰበት ለልትርኤ ለህለ ተጠውራት ዲፕሎማስየት ወወራት ሕበር ወሽራከት ተውዴሕ ፋይሕ ሐቆ ሀበ፣ መናበረት ሸዐብ እግል ትስኔ ወዐዳለት እጅትማዕየት እግል ትትመደድ በራምጃት ዐባይ ልሰርገል ክም ሀለ ሸርሐ። ለሙእተመር መሻረከቱ ዲብ በራምጃት ብና ወዐማር፣ እት መዳፍዐት ወዲፕሎማስየት ገቢል፣ እተ ክምሰልሁመ ደቀቦት ጃልየት ወመትነዛም እግል ለዓቡ መስኡልየት ክምሰል ለአርፍዓዮም እንደ ሐበረ ሰፊር እስቲፋኖስ፣ ሙሽተርከት ቢእት ለህሌት መርሐለት ሐዳስ እተ ለከድም በራምጃት ሽቅል እግል ልኤትኖ አትፋቀደ። ርኢስ ለጅነት ወጠን ብሪጣንያ ሰይድ አሕመድ መሐመድ ዑመር እብ ጀህቱ፣ ካልኣይ ሙእተመር እግል ብና ወጠን እብ ሐዲስ ብጉሳም ዲበ ህሌነ እተ ኢነት ልሰርገል ሰበት ሀለ፣ አህምየቱ ዐባይ ክምተ እንደ ሐበረ፣ ለሙእተመር እግል ልትዐወት ለከድመው ጀሀት ሐመደ። እተ መናሰበት መስኡል ቀድየት ጃልየት ወሸዐብ አሰይድ ቴድሮስ ጎይትኦም፣ ሀደፍ፣ ምህም ወሸክል መትነዛም ለጅነት ወጠን ለከስስ ሸርሕ ቀድም ዲብ ሀለ፣ ናይ 5 ሰነት ተቅሪር ጌማም ቀደመ። እት ደንጎባ፣ መደት 2 ሰነት ለሸቄት ጀሀት መማቅርሓይት ሐቆ ሐረው፣ ምህም ቀራራት ሐልፋ ወስታት ሽቅል ሰነት 2020 ፈግረ። ሕድ እበ ሸብህ፣ ጃልየት ኤሪትርይን ፈርዕ ሚላኖ፣ ዲብ ሰፋረት ኤሪትርያ ዲብ ኢጣልያ፣ መስኡል ቀድየት ሸዐብ ወጃልየት አሰይድ ግርማይ ሀብተሚካኤል፣ እግል መማቅርሐት ጃልየት ኤሪትርይን ዲብ ኢጣልያ ወአንፋር መማቅርሐት ናይለ አፍረዐት ለሐድረው ዲብ መዲነት ሚላኖ ሙእተመር ሰርገለ። ዲበ ሙእተመር ለፈርዕ ዲበ ሐልፈያ 2 ሰነት ዲበ ሰርገለየ ወራታት ሐቆለ ገብአ ተቅይም ለመጽአ 2 ሰነት ለትመርሕ ጀሀት ተሐሬት። አንፋር ለተሐሬት ጀሀት ህዬ እግል ዐቦት ጃልየት ወሰርገለ በራምጃት ዐማር ዶሮም ክምሰል ቀድሞ አከደው። ዲብ እስብዳልየት ማዕያ ጢዖ ምዴርየት አራዕታ ክዳማት ሕክምነ አጀኒት ወዓሉቅ ዳለ። እለ ለዳለ ክዳማት ፍገሪት ሰኔት እግል ተህሌ እግሉ አንፋር እስብዳልየት ማዕያ ተእሂል ተህየባ። ለተእሂል ለሀበ ሐኪም አጀኒት ዶክተር ሳምሶን አባይ፣ ለክዳማት ክፋል ናይላ ዲብ ድዋራት ረይም ለሀላ መአሰሳት ዓፍየት ለለትሐዘ አላት እንደ ዳለ እለን ክዳማት በቆዕ ክምሰል ለሀይባ እግል ልግበአ ገብእ ለሀለ ጅህድ ወክሰት ረአስ ማል ክምሰልቱ ሸርሐ። መሕበር ሙደርሲን ኤሪትርያ ፈርዕ እቅሊም ግብለት ዲብ ምዴርየት ዐዲ ኳላ እግለ ሸቁ ሙደርሲን ዲብ ዮም 1 ፌብራይር መሓደራት ሀበ። ርኢስ ፈርዕ መሕበር ሙደርሲን መምህር ተኸስተ እያሱ፣ ሀደፍ ወወራታት መሕበር ለከስስ ተውዴሕ ሀበ ወአንፋር ምን መሕበር እብ ሰበት ለረክቡ መሳልሕ ሸርሐ። ዲበ ፈርዕ ውዛረት ተዕሊም እቅሊም ግብለት መስኡል ጠወሮት መቅደረት አዳም መምህር ወልደገርጊሽ መጎስ ህዬ፣ ሙደርሲን ዲብ አግቡይ ጽብጠት ወመርሐት ደራሰ እብ ተስትህል እግል ልሽቀው፣ ደራሰ ባቅዓም ወመስኡልየት ለረፍዖ መዋጥኒን እንደ ገብአው እግል ልዕበው መሰል ሰኔት እግል ልግብኦ አትፋቀደ። ዲብ ዮም 4 ፌብራይር፣ ዲብ አካናት ዐማር ዝክርያት ዝያረት ለወደው ሸባባት አቅሊም ግብለት፣ አሳስ ሙስተቅበል ባርህ ላቱ መሻርዕ ዐባይ ክምሰል ረአው ሸርሐው። ለምን 12 ምዴርያት ለመጸው ደረሰ ወሻቃለ መአሰሳት ሕኩመት ለብእቶም 370 ሸባባት ብንየት ተሕትየት፣ ከዘኖት ማይ ወበራምጅ ተዋብ ንዋይ ገንሐው። ለመሻርዕ ዲባ በጽሐው እቱ ወክድ፣ አግቡይ ብንየት ከዘናት፣ ምስላም ወጠቃራ ለጻብጡ ለህለ ቅያስ ማይ ተ ክምሰልሁመ፣ ዲብ ሐልሐሌ ልትሰርገል ለህለ መሽሩዕ ተዋብ ሐ ሐሊብ ወዐማር ዐለፍ አክደር ተውዴሕ ተህየበዮም። ለሙሽተረከት ለዝያረት እት ደንጎበ፣ ለእሉ ረአው መሻርዕ በቃዓት መቅደረት ሸባብ ለለርኤ ክምሰልቱ እንዴ ሐበረው፣ እለ ለትመስል ዝያረት ዲብ ክሉ እግል ትትነዘም ምህም ክምሰልቱ ሸርሐው። ከግድም ሓይሳም ሙተቅብለትነ፣ አዜ ለትቀደመ አክባር ቀበት ዐድ ቱ ለዐለ፣ ለእቱ ነዐዴኩም አክባር ካርጅ ቱ። ዲብ መዲነት ነጀፍ ዕራቅ፣ ፍንጌ ሙቅተዳ አሰድር ለተሉ ወድድ ሕኩመት ለቃንጸው መቃወመት ሸዐብ ወነዓር ለወዱ ለህለው መሰይረት፣ ዲብ ዮም 5 ፌብራይር እባ ቃንጻ ደግሽ ሰማን ነፈር ክምሰል መተው ሀይአት ዓፍየት ለመዲነት እንደ ዘክረያ ዔማታት አክባር ሸርሐያ። ለደግሽ ሙቅተዳ አሰድር ለተሉ፣ አሳስለ ድድ ሕኩመት ገብእ ለህላ መቃወማት ወነዓር ጋብእ ለህላ ድዋራት እግል ለንድፎ ወመሰይረት እግል ለፈንጥሮ ዲባ ጀረበው እቱ ወክድ ክምሰል ቃንጻ ተሐበረ ከህለ። ቀደም ሳምን ክም ርኢስ ውዘራእ እንደ ገብአ ዕራቅ እግል ልምራሕ ለትየመመ መሐመድ ዐላዊ፣ ዲብ ኖሱ በህለት ዲባ ናይ ኖሱ ተትዊር ዲባ ነሽረዩ ሐብሬ፣ ለዲባ አኬት ገበይ ከዓይ ደም እግል ኢሊጊስ ፍሩህ ለህለ ደግሽ እንዳ ሳቃ፣ ደሐን እግል መንገፎ ሰብ ደሐን ምስዳር እግል ትትነሰእ ልኩይ ህላ። ኦሮት ምን አግዳ ሜርሐት ድያናት ዕራቅ ላቱ ሙቅተዳ አሰድር፣ ምስል መትየማም ርኢስ ውዘራእ ሐዲስ ለተልዉ ወመቃወመቶም እንዶ አብጠረው ዲብ አምዕላይ ወራታቶም እግል ለአቅብሎ ወመርከዝ ነዓር ሸዐብ ወመቃወመት ጋብእ ለህላ ወለዋረት መዲነት በቅዳድ ወመዳይን ብዕድ እግል ልንደፍ ዲብ ዮም 2 ፌብራይር ክምሰል ላከ ልትፈቀድ። ምናተ፣ እሊ ሒለት ለትሓበረት ዲቡ ምስዳር መእይዲን ሙቅተዳ አሰድር፣ ለዲብ ዕራቅ ክሉቅ ለሀላ መትዓካራር ሲያሰት ለሰብቡ ደግሽ፣ ዲብ ናይ ዲን ወቀባይል ፈርግ ለሰበቡ ደግሽ እግል ኢሊጊስ ለለአፈርህ ክምሰልቱ ለዐድ ምን ቅሩብ ለደሉ መሐልሊን ለሐብሮ። ሩስያ ለአሜሪካ እት ምሒጥ አትላንቲክ እግል ትውተዱ ኢትንት ለህሌት ሚሳይል ሐዲስ ክምሰል ሻቅለት ቡ ሐበረት። ለእብ ሳብማሪን ገብእ ሚሳይል ዲብ አምን ሩስያ ለለፈርህ ክምሰልቱ ለሸርሖ ሰብ መዝ ናይለ ደውለት መራቀበት ትርድት ወዱ እቱ ክምሰል ህለው አፍሀመው። እዳረት ርኢስ ዶናልድ ትራምፕ እግል ሩስያ ክም መሰል እንደ ዘክረት፣ እሊ መሽሩዕ ሐዲስ አሰሶት ሚሳይል ምነ ድድ ናያ ለባጥራ ድወል እግል ትምጸእ ለትቀድር ብቆት እግል ጋብሆት ክምሰልቱ ሸሬሕ። እብ ጀህት ዐስክርየት ሄራር ሰኒ ትሰጅል ለህሌት ሩስያ፣ ሕለ ሻብ ሐረካት ዐስክርየት እግል ቲዴ ክምሰል ቀድር ንብህት ተ። እብለ ህዬ ለሓለት እት ፍንጌ ክልኢተን ለህላ ናይ ዐስክርየት ኢመፍሀማት ዝያድ እግል ከየልሙ ክምሰል ቀድር መሐልሊን ለሐብሮ። አምሪካ ወሩስያ ምን ምግባይ ሪም ለካሬዕ ሚሳይል እግል ለአፍርያ ቀደም 30 ሰነት ለፈርመያ እቱ እትፋቅየት እተ ሐልፈ ሰነት ሐቆ ለትከየደ፣ እት ጅግረ አፍረዮት አስልሓት እግል ልእተያ ክምሰል ቀድረ ዲብ ልትሸረሕ ጻንሕ ቱ። ቅዋት ጀው ሱርያ፣ እስራኤል ሊሊት ለወዴቱ ክምሰልቱ ለሸርሐቱ ህጁም ሚሳይል ክም አፍሸለ ሐበረ። ለምን ረወሪት ጎላን ወግብለት ልብናን ክምሰል ለከፈ ለልትሀደግ ሚሳይል፣ መዲነት ደማስቆ እግል ልህጀም ለእመመ ክምሰል ዐለ ሀይአት ሱርያ ሐበረው። ምናተ፣ ለሚሳይል አስክ እለ ዲብ ሀደፉ እንዴ ኢባጽሕ ክም ፈሽለ፣ ለሰብለ ሰልጠት እብ ተውሳክ ሸርሐው። እበ ህጁም ዲብ አዳም ወማል እብ ሰበት ለጀሬት ከሳር ለትአከደ ሐብረ አለቡኒ። ቅዋት ጀው ሶርያ ምን እስራኤል ለትለከፈ ሚሳይል ለለአፈሽል ማ ለአፈሽል ለሀለ ሰልፉ ክምሰል ኢኮን ተቃሪር ለአፍህም። አንፋር ቅዋት በሐር ሳሕል አልዓጅ እትለን ሰለስ አምዒላት ዝያድ 4 ኩንታል ሙከደራት ጅንስ ኮኬይን እት በሐር ዐዶም ክምሰል ረክበው አትአመረው። ለሙከደራት በንዴረት እስባንያ ሳቅለት ለዐለት ባክረት እት እንቱ፣ ዲብ ሐንቲ መራቀበት ክምሰል አታ ልትሸረሕ ምንመ ህለ፣ ምን አያ ክም በገሰ ወአስክ አያ ገይስ ክምሰል ዐለ ተውድሕ ልሰዕ ኢትረከበ። ምናተ፣ ምን ግብለት አምሪከ እስክ አውሮጳ ለትበገሰ እግል ልግበእ ክምሰል ቀድር ልትዋገም። ምስለ ቀድየት ዕላቀት ለቦም ሐምስ ነፈር እት ሐንቲ መራቀበት አትያም ክምሰል ህለው ሀይአት ሳሕል አልዓጅ ሐበረው። እብ አሳስለ ተቅሪር፣ እት ክል ሰነት እብ ወግም ዝያድ 400 ኩንታል ኮከይን ምን ግብለት አምሪከ እብ ገበይ ምሒጥ አትላንቲክ ግብለት አፍሪቅያ አስክ አውሮጳ ልትዐዴ። እተ ሐልፈ ሰነት እት ሐቲ ኢነት ሌጠ 95 ኩንታል ኮከይን እብ ገበይ ኬፕ ቨርዴ አስክ አውሮጳ ዲብ ልትዐዴ ክምሰል ጸበጠ ልትሸረሕ። እምበል እሊ፣ እት ወርሕ ሴፕተምበር ናይ ሰነት 2019 አስክለ ውላየት እግል ልትዐዴ ለትኤተነ 18 ኩንታል ሕድ ለሸብህ ሙከደራት እት ጊኒ ቢሳው ክም ጸበጠ ተቃሪር ለሐብሮ። እት መንጠቀት ግብለት አፍሪቅያ ክልቅት ለህሌት ረብሸት ቀርሰነት ዐደዮት ሙከደራት ወብዕድ ጀራይም እብ ቀሊሉ እግል ልትርኤ ለትወጤ ገበይ ክልቅት ክምሰል ህሌት እግለ ሓለት ምን ቅሩብ ለታብዖ ለሐብሮ። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እድልያሙ ለዐልነ አክባር ቀበት ዐድ ወካርጅ ዲብ ልታም ሀላ።